ཚང་མ་ལ་ཇུ་ལེ། ཡུ་ཊུབ་བི་ཀ་ངའི་ཆེ་ནལ་བོ་ཕིངས་སེ་སྟིང་ནེ་ཡུ་ཁྱེར་ཏེ་ནང་གོ་མ་བི་ཌིའོ་ངའི་ཡི་ཀ་ཅོས་ཏེ་ཨིན་ལེ། སོང་པ་སང་གཟིགས་མཁན་ཚང་མ་ངའི་རེ་བ་ཅོ་ཨིན་ཉེ་ཞ་རྒྱལ་ལ་ཚོར་ཨིན། ཆེ་ནལ་ལི་མིང་བོ་ཁྱེར་ཏེ་ནང་ཉེ་ཞ་ཚང་མ་ཡི་ཀ་གཟིགས་ན་འགྲིག་ཏེ་ནོག། ནོར་བུ་ཌའི་རིས་བོར་ཏེ་ཡོད་ལེ། སོང་པ་སང་ང་རང་སར་པঞ্ಚ་ལ་དུག་སྟེ་ལོ་གསུམ་བུད་དེ་ཨིན། ད་ཡུ་བཞི་པ་འགྲུལ་ཏེ་ཨིན། སོང་པ་སང་ང་རི་ཨེགས་པི་རི་ཡནས་ཨིན་འགྲོ་ཡ་བ་ཀི་ཡང་ལི་ཌར་རིག་གི་ཨེགས་པི་རི་ཡནས་ཨིན་འགྲོ། ཏེ་ནེ་ཏེ་ན་གཙོ་བོ་ལ་དྭགས་སི་སྐོར་ལ་ཕི་ལོག་གི་སྐོར་ལ། ཏེ་སང་ཁག་ཅན་ངའི་མང་ཚད་པོ་གཅིག་སྒྲིལ་ལི་སྐོར་ལ་ཞུས། ཏེ་ཚང་མ་ང་རང་མཐོང་ངོམས་མང་ཉུང་ཙམ་ཞིག་ཨེགས་པི་རི་ཡནས་སོང་ཏེའོ། ཚང་མ་ཡི་ཀ་བི་ཌིའོ་ཅོས་ཏེ་བོར་ན་དག་ས་ཡོད་ཁན་ནི་སྤེ་ཤལ་ལི་ཡུཐ་གུན་ཏེ་ནེ་སྟིང་ཞིན་ཡང་སུ་ཞིག་གཟིགས་ན་མང་ཉུང་ཕན་ཨིན་བསམ་སྟེ་ངའི་ཡུ་ཏེ་ཕི་ཡ་ནོར་བུ་ཌའི་རིས་བོར་ཏེ་ཨིན་ལེ། སོང་པ་སང་དེ་རིང་ཊོ་པིག་པོ་ཁྱེར་ཏེ་ནང་ངའི་པོ་ལི་ཊིགས་སི་སྐོར་ལ་ཨིན་ཡ་ལེ། སོང་པ་སང་པོ་ལི་ཊིགས་ཟེར་ན་ཚང་མའི་སང་ང་ལ་ད་ང་ཏི་ཝརཌ་པོ་ཁྱེར་ཏེ་ནང་དག་ས་ངའི་ཨེགས་པི་རི་ཡནས་པོ་ཤད་དེ་སྟིང་ནེ་མ་མང་པོའི་ནང་ཨིན་ཊྲེསཊ་སང་སྐྱེ་ཅེས་སི་ངའི་རེ་བ་བོར་ཨིན་ཡུཐ་མང་པོའི་ནང་། མ་གར་ཨིན་ཊྲེསཊ་སྐྱེས་སེ་སྟིང་ནེ་དག་ས་ང་ཏི་ལ་དྭགས་སི་ནང་སི་ཅུ་ཨེ་ཤན་ལ་དྭགས་གཅིག་པོ་མན་བ་ཀི་རྒྱ་གར་གང་པོའི་ནང་སི་ཅུ་ཨེ་ཤན་ཀ་ཟུག་ཞིག་དུག་ཟེར་ན་ཕྲུ་གུ་ཞིག་དག་ས་ཨིན་ཊྲེསཊ་ནེན་ཁན་ཞིག་ཡོད་ན་པོ་ལི་ཊིགས་སི་ནང་ཁུ་ཨ་བ་ཨ་མ་ཨིན་འགྲོ་ཡ་ཁོང་ནེ་གཉེན་དྲུང་ཨིན་འགྲོ་སུ་ཞིག་ཨིན་ནང་བོ་རང་བ་ཏེ་ན་སུ་ཆེད་ཟེར་ཏེ་རྩོག་པོ་ཐེ་ཆ་རུག་ཡ་ལེ། སོང་པ་སང་པོ་ལི་ཊིགས་ཟེར་ཁན་བོ་ཁྱེར་ཏེ་ནང་མེན་ཊ་ལི་ང་ཏི་ཅོས་ཏང་ཟེར་ནོག་པ་ལེ་ཡུཐ་འཐུས་ཤོར་པོ་ཙོགས་ཤིག་ཡ་ལེ། སོང་པ་སང་ཌོག་ཊར་གྱུར་རེད་ཨིན་ཇི་ནི་ཡར་གྱུར་རེད་ཡ་ཡང་ཅི་ཏོང་ཞིག་གྱུར་རེད་ཟེར་ན་མ་ནེ་ཨ་བ་ཨ་མ་ཐད་ཆ་ཆེ་སུ་ཞིག་ཨིན་ན་དང་དེ་རིང་ང་ཏང་ཕྲུ་གུ་རེ་ཏི་ནང་ཌོག་ཊར་ཨིན་ཇི་ནི་ཡར་ཡ་ཅི་ཞིག་གྱུར་རེད་ཟེར་ཁན་རྐྱང་མ་ནེ་པོ་ལི་ཊི་ཤན་གྱུར་རེད་ཟེར་ཁན་མ་ནེ་ཀམ་དཀོན་མོ་ཤ་གཟིགས་སང་མཐོང་ཨང་མ་ནོག་ཡ་ལེ། སོང་པ་སང་ཏེའོ་མ་སྐྱོ་མེད་སྤེ་ར་ཨིན་ནོག་ལེ། ཅི་ཡ་ཟེར་ན་ང་ཏང་ཚང་མ་རྒྱུས་ཨིན་ནོག། ཚང་མའི་སང་ཁག་ཅན་བོ་ང་ཏང་ཡུལ་ཞིག་ན་པོ་ལི་ཊི་ཤན་བོ་མེད་ན་ང་ཏང་ལི་ཌར་བོ་མེད་ན་ཅི་ཡ་ཟེར་ན་ཌི་སི་ཤན་མེ་ཀིང་ཌི་སི་ཤན་ཅི་ཞིག་ཨིན་འགྲོ་དག་ས་ང་ཏང་དང་དེ་ནེ་ལེ་ཊེསཊ་ནིའུས་ཚང་མའི་ནང་ཅི་མཐོང་དུག་ཟེར་ན་ང་ཏང་ཝར་ཆ་ཁན་མཐོང་སྟེ་ནོག་པ་ལེ། ཏེ་ཚང་མ་ཌི་སི་ཤན་སུའི་ནེ་ནོག་ལེ། ཨིན་ན་པོ་ལི་ཊི་ཤན་བོ། སོང་པ་སང་ང་ཏང་ཨོ་ཕི་སི་སྟ་ན་ཡ་ཏེ་བ་ཤེ་མི་ཊིང་ཅི་སྟ་ན་ང་ཏང་ཀུར་སི་ཏང་ནོག་པ་ལེ། སོང་པ་སང་ཚང་མའི་སང་གོས་ཀ་སུ་བོར་དུག་ལེ། ང་ཏང་པོ་ལི་ཊི་ཤན་བོ་ཨིན་ནོག་པ་ལེ། ཌི་སི་ཤན་མེ་ཀར་བོ། སོང་པ་སང་པོ་ལི་ཊིགས་ཟེར་ཁན་བོ་རྩོག་པོ་ཨིན་ནོག་ཟེར་ཁན་བོ་ཚང་མའི་དི་མག་ནེ་ཕང་གོས་ཤེས་ཨིན་ནོག་ཡ་ལེ། སྤེ་ཤ་ལི་ཨ་བ་ཨ་མའི་སུའི་ཕྲུ་གུ་ཞིག་ཨིན་ཊྲེསཊ་ཡོད་ན་མ་ཁོ་སྤོབས་པ་ཏང་སེ་ཡོང་ཅུག་གོས་ཤེས་ཨིན་ནོག་ཡ་ལེ། མ་ཡོང་ན་སྟིང་ཞིན་ང་ཏང་རང་གནོད་ཅེས་ཨིན་ནོག་ཡ་ལེ། ངས་ཨི་ཀ་སྤེག་ཆུང་ངུན་ཅིག་ཞུ་ཨིན་བསམ་མེ་རག། དག་ས་ང་ཏང་ཕྲུ་གུ་ཞིག་ཌོག་ཊར་སི་ལེ་འགྲོ་ཡ་ཅི་སི་ལེ་ན་སྟིང་ནེ་ཁོ་ཇོབ་མི་ཐོབ་ཅེས་ཆེན་ཡ་ཅི་ཞིག་ཆ་ན་འཇུག་པེ་ཀ་ཏེ་ན་པོ་ལི་ཊི་ཤན་གུན་ལ་ཇུ་ཟེར་ར་ཆ་མི་རོ་ལེ། ཨ་བ་ཨ་མའང་ཟེར་ཅེས་ནོག་པ། ང་ཞའི་ཕྲུ་གུ་སིལ་ཏེ་ཇོབ་ཐོབ་བ་མི་རུག་ཟེར་ཏེ་དང་དེ་ནེ་ང་ཏང་སི་ཅུ་ཨེ་ཤན་འགྲུལ་ཏེ་ནོག་པ་ལེ། མ་གར་ཌི་སི་ཤན་མེ་ཀར་པོ་ལི་ཊི་ཤན་བོ་གྱུར་ཅུག་ག་མེད་ཟེར་ཏེ་ནོག་ཡ་ལེ། ཏེའོ་མེན་ཊ་ལི་ཡ་ལེ་དི་མག་གི་ནང་ང་ཏང་ཏང་སྟེ་ནོག་གྱུར་ཅུག་ཏང་སྟེ་ནོག་ཡ་ལེ། ཅི་ཟེར་ན་ཨི་པོ་ལི་ཊིགས་ནང་པོ་ལི་ཊི་ཤན་གྱུར་ཅེས་པོ་རྩོག་པོ་འཐུས་ཤོར་ཨིན་ནོག་ཟེར་ཁན་ཅིག་ཡ་ལེ། ཏེའོ་བིལ་ཀུལ་མ་ནོག། སོང་པ་སང་ངའི་ཨེགས་པི་རི་ཡནས་པོ་ཏོ་མང་ཚད་པོ་ཡུཐ་ཚང་མ་ལ་པོ་ལི་ཊིགས་སི་ནང་ཨིན་ཊྲེསཊ་ནེན་ཅེས་སི་ཕི་ཡ་ཨིན། མ་གར་ཉེ་ཞ་ཨིན་ཊྲེསཊ་ཡོད་དེ་སྟིང་ནེ་ཡང་ཕ་མ་ཡ་གཉེན་དྲུང་སུ་ཞིག་ཉེ་ཞ་ཏེ་ན་མ་ཆ་ཁྲིག་མ་ནོག་ཟེར་ཁན་གུན་ལ་ཚང་མའི་སང་ང་ལ་དེ་རིང་སྤེ་ཤལ་ལི་ཉེ་ཞའི་ཕི་ཡ་ཞུ་ཨིན་ཡ་ལེ། ཅི་ཟེར་ན་ངའི་ཨི་ཀ་ཨེགས་པི་རི་ཡནས་པོ་ཤད་དེ་སྟིང་ནེ་ཡུལ་རེ་རེ་ནེ་ཀམ་སེ་ཀམ་ངའི་ཨུ་མིད་ཅོ་ཡོད། ཡུལ་རེ་རེ་ནེ་རེ་རེ་མ་ང་ཅན་དྲག་པེག་སར་པན་ཞིག་ད་ཨིན་མན་ཆང་ཆུང་ངུན་ཅིག་ཨིན། སོང་པ་སང་ང་རང་ཨེགས་པི་རི་ཡནས་པོ་ཉན་ཁན་ངའི་ཀ་ནེ་ཅིག་ཅིག་ག་ཕེ་ད་ཆ་ན་ཀམ་སེ་ཀམ་ཡུལ་རེ་རེ་ནེ་ཕྲུ་གུ་རེ་རེ་ཨིན་ཊྲེསཊ་ནེན་ནང་ངའི་བསམ་པའི་ནང་རྒྱལ་ལ་ཨིན་ནོག་བསམ་མེ་རག། ང་ཏང་གླེ་ཀར་གིལ་ཉིས་ཀ་ཐེ་ཆ་ན་ཤ་ཡད་སར་པན་200་ཡོད་འགྲོ་ཡ་ལེ། སོང་པ་སང་ཡུལ་རེ་རེ་ནེ་ཕྲུ་གུ་རེ་རེ་ཨེགས་པི་རི་ཡནས་པོ་ཉན་ཏེ་སྟིང་ནེ་རེ་རེ་བིང་ནང་ད་ཨི་ཀ་ཉེ་ཞ་ཚང་མའི་བསམ་མེ་འགྲོ་ཡང་ཨི་མི་ལི་ཌར་ཏུམས་ཏེ་ཁུ་རི་པར་ཊི་ཅོ་ཅེ་མ་ན་ཡང་ཏེ་བ་ཤ་ཐེ་ནེ་ཁྱེར་ཅེ་མ་ན་ཨི་པར་ཊི་རི་ན་བིལ་ཀུལ་མན་ཡ་ལེ། ངས་ཧ་མེ་ཤ་ཞུས་པོ་ལི་ཊི་ཤན་བོ་སོಚ་པོ་རྒྱལ་ལ་ཡོང་གོས་སོ་ནོག་ཡ་ལེ། པར་ཊི་ཚང་མ་ཁྲིག་ཨིན་ནོག་ལེ། ཀ་པར་ཊི་ཡང་རྩོག་པོ་མ་ནོག། པར་ཊི་གོ་མ་ཕིང་ཟ་ནེ་ལྟ་བ་རྒྱལ་ལ་ཁུར་ཏེ་ཕིང་ཨིན་ནོག་པ་ལེ། ཀ་པར་ཊི་གི་ནང་མ་ག་སྟིང་ནེ་ཏེ་ན་པོ་ལི་ཊི་ཤན་ཡོང་ནོག། ཁ་ཅིག་རྩོག་པོ་ཡོང་ནོག། ཁ་ཅིག་རྒྱལ་ལ་ཡོང་ནོག། ཧར་པར་ཊི་ནང་ཡོང་ནོག་ཡ་ལེ། ཧར་པར་ཊི་ནང་པོ་ལི་ཊི་ཤན་རྒྱལ་ལ་ཧར་པར་ཊི་ནང་པོ་ལི་ཊི་ཤན་རྩོག་པོ་ཡོང་ནོག། སོང་པ་སང་ངས་ཏེ་ན་ཞུ་ཨིན་བསམ་མེ་རག། ཙམ་ཞིག་ག་ཨིན་ཊྲེསཊ་ཡོད་ན་ཉེ་ཞ་བིང་གོས་ཤེས་པོ་མ་ཁག་ཅན་ཨིན་ནོག། པོ་ལི་ཊི་ཀལ་པར་ཊི་ཉེ་ཞ་ཀ་ན་སྐྱོད་ན་ཅང་གར་བ་གལ་ཏི་མ་ནོག་བསམ་མེ་རག་ཡ་ལེ། ཏེ་ན་སྐྱོད་དེ་སྟིང་ནེ་ཏེ་ནེ་སྐུན་མེ་ལ་ཏེ་ན་པར་ཊི་ལྟ་བ་ཁྲིག་མེད་ན་ཏེ་ན་ཧི་སབ་བ་འགྲུལ་ཅེས་པོ་ཁྲིག་མ་ནོག། པ་ཀི་རང་རང་ལྟ་བའི་ཀ་འགྲུལ་ན་རང་རང་ཨིན་ཊྲེསཊ་ཧི་སབ་བ་འགྲུལ་ན་ཏེ་ནེ་ཀ་པར་ཊི་ཞིག་ན་ཉེ་ཞ་ཞུགས་ན་ཁྲིག་ཨིན་ནོག་བསམ་མེ་རག། སོང་པ་སང་འདི་ལན་ངས་ང་རི་ཨེགས་པི་རི་ཡན་སི་སྐོར་ལ་མ་མང་པོ་མི་ཞུ། སྟིང་མ་བི་ཌི་ཡོ་ངོ་ནས་ན་ང་རི་ཨེགས་པི་རི་ཡན་སི་ང་རང་གཅིག་པོ་མན་བ་ཀི་ལི་ཌར་ངོ་ནས་ཨེགས་པི་རི་ཡན་སི་ངས་ཁྱོངས་སེ་ཉེ་ཞའི་མདུན་ལ་ཡི་ཡུ་ཊུབ་བི་ན་ངས་བོར་ཨིན། སོང་པ་སང་འདི་ལན་ངས་ཞུ་བ་ཕུལ་ལེད། ཅའི་ཕྲུ་གུ་ཞིག་ཕ་མ་ཨིན་འགྲོ། ཡ་གཉེན་དྲུང་ཨིན་འགྲོ་སུ་ཞིག་ཨིན་ན་ཅིག་ཅིག་ཨིན་ཊ་རེསཊ་སྐྱེ་ན། དག་ས་ང་ཏི་ལ་དྭགས་སི་ན་ཅི་འདུག་ཟེར་ན་ཇ་ག་ཞིག་ཨི་ལེག་ཤན་ཆ་ན། སར་པན་ལ་ལང་མཁན་ཡུལ་ཅིག་ཅིག་ནས་ལྔ་འདུག་10་འདུག་བདུན་འདུག་ཟེར་ན་ཁྲེལ་འདུག་ཡ་ལེ། མ་རྒྱལ་ལ་ནོག་ལེ། ཡུལ་ཅིག་ཅིག་ན་ལི་ཌར་མང་པོ་བིང་ན་མ་འགྲིག་གི་ནོག་པ་ལེ། དག་ས་ང་ཏང་ཡུལ་ཅིག་ན་ཌོག་ཊར་ཨིན་ཇི་ནི་ཡར་གྱུར་མཁན་10་འདུག་ཟེར་ན་ཚང་མ་ཐ་ད་མེད་ད་རེད། དེ་ན་ཚོ་པོ་ལི་ཊིག་སི་ནང་ཐོ་རེ་ཡུལ་ཅིག་ཅིག་ནས་ཨི་ལེག་ཤན་ན་10་ལང་མཁན་ཨིན་ནོག། དྲངས་མཁན་བོའང་ཕེ་ད་ཨིན་ནོག། མ་དྲངས་མཁན་བོའང་ཨེགས་པི་རི་ཡན་སི་ཆ་ཅེས་ཨིན་ནོག་ཡ་ལེ། སོང་པ་སང་དེ་ཚང་མ་སྤོབས་པ་བཏང་ཅེས་མ་ཟ་རུ་རི་ཨིན་ནོག། ལི་ཌར་མ་སང་མ་བིང་ན་ཨེ་ཇུ་ཀེ་ཊེཌ་བིང་ན་ང་ཏི་ཕི་ཡ་རྒྱལ་ལ་ཨིན་ནོག། སྟིང་ནས་ངས་ཞུ་མཁན་ཚོ་ཌི་སི་ཞན་མེ་ཀར་ཚང་མ་དེ་ན་ལི་ཌར་གུན་གྱུར་ཅེས་ཨིན་ནོག་ཡ་ལེ། སོང་པ་སང་ཕྲུ་གུ་ཚང་མ་སིལ་ཏེ་སི་རིབ་ཌོག་ཊར་ཨིན་ཇི་ནི་ཡར་དེ་ན་མ་ནེ་མ་གྱུར་ཨི་པོ་ལི་ཊིག་སི་པོ་ལི་ཊི་ཤན་མ་ནེ་མ་གྱུར་ཟེར་ན་སྟིང་ཞིན་ང་ཏང་རང་གནོད་ཅེས་ཨིན་ནོག་ཡ་ལེ། བ་ཀི་ངས་ཨི་ཀ་ཡུཐ་གུན་ལ་སྤེ་ཤ་ལི་ཅའི་བུ་ཚ་ཨིན་འགྲོ་བུ་མོ་ཨིན་འགྲོ་སུ་ཞིག་ངས་ཕོ་ལོ་མཛད་མཁན་སྤེ་ཤ་ལི་མ་མང་པོས་ང་བི་ཌི་ཡོ་ཅོས་ཟེར་ཏེ་རི་ཀུ་ཨེསཊ་རང་ལེབ་བེད་ཕོ་ལོ་མཛད་མཁན་ཚང་མ་ལ་ངས་ཐུགས་རྗེ་ཆེ་ཞུན། སྟིང་ཞིན་ངས་ཉེ་ཞ་ང་རི་ཨེགས་པི་རི་ཡན་སི་གཅིག་པོ་མན་ཁ་ཅིག་ག་སི་རིབ་པོ་ལི་ཊིག་སི་ན་ཡོངས་ཏེ་ང་ཀ་ཟུའང་ང་དྲངས་དགོས་ཤེས་རག་བསམ་མཁན་ན་ཉེ་ཞ་ངས་དེ་ཨེགས་པི་རི་ཡན་སི་བོའང་ཤད་དེན། ཀ་ཇ་གི་ཀ་པེ་ནེ་ཀོལ་ན་དྲངས་འདུག་ཡོང་ཅེས་མ་ན་ང་ཏི་སིས་ཊམ་མི་འདྲ་མི་འདྲ་འདུག་པ་ལེ། དྲངས་ཤེས་སི་པེ་མི་འདྲ་མི་འདྲ་ཅོས་ཡང་དྲངས་འདུག། སོང་པ་སང་དེ་ཟུག་མ་ཅོ་ལི་ཌར་རང་གྱུར་ཉན་ན་ནོག་ཟེར་མཁན་ནི་ངའི་ཨེགས་པི་རི་ཡན་སི་ཡང་ཞུན། ང་ཏི་སི་ཅུ་ཨེ་ཤན་ལ་དྭགས་སི་ན་ཅི་ཅི་ཡ་འཐེན་མཁན་ང་ཏི་ལ་དྭགས་སི་ན་ཇེ་སེ་ཀི་ང་སར་པན་གྱུར་ཀྱག་པ་ལེ། ངའང་འཐེན་མཁན་མང་པོ་ཡོང་དེ་ན་ཚོ་བ་ཀི་ལི་ཌར་གུན་ནང་ཡོང་ནོག་པ་ལེ། ང་ཏང་ཅིག་ཅིག་ལི་ཌར་གྱུར་འདུག་ཟེར་ན་དེ་མི་ཡ་འཐེན་མཁན་བོ་མ་སྤོབས་པ་བཏང་མཁན་ཀམ་ཡོད་ཀྱག་པ་ལེ། སོང་པ་སང་དེ་ཨེགས་པི་རི་ཡན་སི་ང་རང་སུ་ཞིག་གི་འཐེན། སྤོབས་པ་བཏང་མཁན་ཡ་མ་བཏང་མཁན་ཚིག་མཁན་དེ་ཚང་མ་ངས་ཀུ་ལེ་ཀུ་ལེ་ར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 ེ་ཨེགས་པི་རི་ཡན་སི་ཅོས་སེ་ཉེ་ཞ་ཤད་དེན་ཡ་ལེ། དེ་ན་ཚོ་ང་རི་ཨེགས་པི་རི་ཡན་སི་ཨི་ལེག་ཤན་ཟ་ནི་ཅི་ཅི་ལ་དྭགས་སི་ན་ཆ་རུག་ཆང་བཀོལ་ཅེས་དེ་ནས་ཚོགས་པ་རེ་རེ་རེ་ཅོས་ཏེ་པེ་ནེ་ནེན་ཅེས་ཚང་མ་ད་མན་ཁ་ཅིག་ཁ་ཅིག་ཅོ་ནོག་པ་ལེ། དེ་ཚང་མ་ངས་སྔན་མའི་བི་ཌི་ཡོ་རེ་ན་ཤད་པིན། སྟིང་མ་བི་ཌི་ཡོ་ངོ་ནས་ན་ངས་ཚིར་ཚིར་ཅོས་སེ་པུ་ར་ཤད་དེན་ཡ་ལེ། ད་ཀིང་ཨེགས་པི་རི་ཡན་སི་བོ་ཉེ་ཞ་ཤེར་ཆ་ཅེས་ནོག་པ་ལེ། ད་ངས་ལོ་3་སོང་སེ་སྟིང་ནས་ཨེགས་པི་རི་ཡན་སི་ཅི་ཤད་དེ་ཟེར་ན། གོ་མེ་ལེ་ཀ་ངས་ཨེགས་པི་རི་ཡན་སི་ཤད་མཁན་ཅོ་ན་ང་སར་པན་ཞིག་གྱུར་ཏེ་ཁ་ཏང་ཤེས་རྟོགས་བཏང་ན་ཅང་ཨེགས་པི་རི་ཡན་སི་ཐོབ་ཅེས་མ་ནོག་པ་ལེ། ད་ཡི་ལོ་3་པའི་ནང་མང་ཉུང་ཐོབ་ངོམ་ཞིག་ངའང་ཐོབ་ཡ་ལེ། དེའོ་ཀ་ཟུག་ཐོབ་ཟེར་ན་བ་ཀི་སར་པན་གུན་ནི་ཀ་ནས་ངས་ས་ཇེ་ཤན་ནེ་ནེ་དེ་ན་ཚོ་སྔན་ལ་སར་པན་ལ་བཞུགས་མཁན་སྔན་ལ་འགོ་པ་བཞུགས་མཁན་ཚང་མའི་ཀ་ནས་ང་རང་ཡུལ་ལ་ཤེས་མཁན་སི་ནི་ཡར་ཇུ་ནི་ཡར་ཡུཐ་ཚང་མའི་ཀ་ནས་ས་ཇེ་ཤན་ནེན་ཏེ་ང་རང་ཡ་ཏོ་ཛ་འོ་ནི་ཀ་ནས་སིལ་མཁན་གུན་མ་སིལ་མཁན་གུན་ནི་ཀ་ནས་ངས་ས་ཇེ་ཤན་ནེན་ཏེ་ང་རང་ཙམ་ཞིག་ང་རང་ཆང་ཆུང་སར་པན་ཞིག་གྱུར་ཏེ་འོ་ཚང་མའི་ཀ་ནས་ཨེགས་པི་རི་ཡན་སི་པོ་ནེན་ཏེ་ངས་ཨི་ཟུག་ཅོས་པིན། སོང་པ་སང་དེ་ན་ཨེགས་པི་རི་ཡན་སི་པོ་ཉེ་ཞའི་མདུན་ལ་ཤད་དེན་ཚ་མེ་རག། ད་ཀི་ཕེ་ད་སོང་སྟེ་ལ་དྭགས་སི་ན་མ་སང་མ་ལི་ཌར་བིང་ཅེས་སི་ངས་རེ་བ་ཅོན། དེ་ནས་འདི་ལན་ངས་མ་མང་པོ་མི་ཞུ། སྟིང་མ་བི་ཌི་ཡོ་ངོ་ནས་ན་ངས་ཡང་ཊོ་པིག་སོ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 འི་ཀ་ངས་ཉེ་ཞའི་མདུན་ལ་མཇལ་ལེན། ཚང་མ་ལ་ཇུ་ལེ།